ကို စစ်ကော်မရှင်က ဒရုန်းလက်နက်ကြီးကျည်တွေနဲ့ ပစ်ခတ်မှုတွေ လုပ်ဆောင်နေပါတယ်။ ကပစ 16 စက်ရုံကို ကာကွယ်ဖို့အတွက် အခိုင်အမာ စခန်းချထားတဲ့ ကားဂိတ်စခန်းတစ်ခုကို AA နဲ့ ပူးပေါင်းတပ်တို့က သိမ်းပိုက်ခဲ့ပါတယ်။ ရခိုင်ပြည်အတွင်း လွတ်မြောက်နယ်မြေတွေမှာ ဖွင့်လှစ်ထားတဲ့ တည်းခိုဆရာထွန်း အခမဲ့စာသင်ကျောင်း စစ်ကော်မရှင်တို့ တိုက်ပွဲဖြစ်ပွားနေပြီးကေ စစ်ကော်မရှင်က လူနေကျေးရွာတိကို ဒရုန်းနဲ့ ဗုံးကြဲစွာတိ လက်နက်ကြီး ပစ်ခတ်စွာတိ လုပ်ဆောင်နေပါရေ။ ပြီးခဲ့ရေ အောက်တိုဘာလ ဒုတိယပတ်အတွင်း ရခိုင်ပြည် ကျောက်ဖြူမြို့နယ်အတွင်းက ကျေးရွာတိကို စစ်ကော်မရှင်တပ်က ဒရုန်း၊ လက်နက်ကြီးတိနဲ့ ပစ်ခတ်စွာတိ လုပ်ဆောင်နေပြီးကေ စစ်ကော်မရှင်နေပြည်က ပစ်ခတ်တေ လက်နက်ကြီးကျည်ကျလို့ 3 နှစ်အရွယ်အချေတစ်ယောက် ဒဏ်ရာရလဟာရေလို့ သိရပါရေ။ ဒဏ်ရာရလဟာရေအချေစွာ ကျောက်ဖြူမြို့နယ် ကျောက်ပန်းရွာက အသက် 3 နှစ်အရွယ် မောင်ဖိုးရွှေလှမောင် ဖြစ်ပါရေ။ ကျောက်ဖြူမြို့နယ် မန်းရပ်တိုက်နယ် ကျောက်ပန်းရွာအောက်ဖက် ပင်လယ်ပြင်မှာ ကျောက်ချာ တင်ထားရေနေပြည်တိက အနားက ဒေသခံတိ နေထိုင်ရေ ကျေးရွာတိကို လက်နက်ကြီးကျည်တိနဲ့ ပစ်ခတ်စွာတိ လုပ်ဆောင်နေစွာလေ့ ဖြစ်ပါရေ။ စစ်ကော်မရှင်တပ်က လက်နက်ကြီး ပစ်ခတ်စွာကြောင့် ဒေသခံတိ ထိခိုက်ဒဏ်ရာရစွာတိ ရှိနေရေပိုင် တချို့ဒေသခံတိ နေရပ်စွန့်ခွာ ထွက်ပြေးနေကြရရေလို့လေ့ ဒေသခံတိက ပြောဆိုခဲ့ပါရေ။ ဒေသခံတိ နေထိုင်ရေ နေရာတိကို စစ်ကော်မရှင်က ဒရုန်းနဲ့ ပစ်ခတ်တိုက်ခိုက်စွာမှာ ဒရုန်းနည်းပညာရှင်တိက စစ်ကော်မရှင်ကို နည်းပညာပိုင်းဆိုင်ရာ အဓိက ပံ့ပိုးကူညီပေးနေရေလို့လေ့ ဒေသတွင်းမှာ သတင်းတိ ထွက်ပေါ်နေပါရေ။ ကျောက်ဖြူမြို့နယ်ကို အပြီးသတ် သိမ်းပိုက်နိုင်ဖို့အတွက် AA က ပြီးခဲ့ရေ ဖေဖော်ဝါရီလကနေစလို့ ထိုးစစ်ဆင် တိုက်ခိုက်နေစွာ ဖြစ်ပါရေ။ ကျောက်ဖြူမြို့နယ်စွာ ရေနံနဲ့ သဘာဝဓာတ်ငွေ့ပိုက်လိုင်း စီမံကိန်းအပါအဝင် တရုတ်ရင်းနှီးမြှုပ်နှံမှု စီမံကိန်းတိ ရှိရေ မြို့နယ်ဖြစ်ပြီးကေ နှစ်တိုင်း ဒေါ်လာဘီလီယံနဲ့ချီလို့ ဝင်ငွေရနေရေ ဒေသဖြစ်တေအတွက် AA ဘက်မှာ မကျဆုံးဖို့ စစ်ကော်မရှင်က အရင်းတန် ခုခံတိုက်ခိုက်နေရေလို့ သိရပါရေ။